ຫຼັງຈາກທີ່ນ້ອງພູມບໍ່ໄດ້ຮັບການເລືອກຕັ້ງເປັນ ສສ ພັກເພື່ອໄທກໍບໍ່ໄດ້ຖິ້ມນ້ອງພູມເດີ້ ເພາະພັກເພື່ອໄທເຊື່ອໝັ້ນວ່າທຸກຄະແນນສຽງຂອງພີ່ນ້ອງໃນເຂດເລືອກຕັ້ງທີ 1 ຍັງຄົງຮັກແພງພັກເພື່ອໄທ ຈຶ່ງເອົານ້ອງພູມໄປເຮັດງານຢູ່ກຸງເທບ ຄືຕຳແໜ່ງຂ້າລາຊະການການເມືອງ ໄປຢູ່ສຳນັກນາຍົກລັດຖະມົນຕີ ຊ່ອຍນາຍົກເສດຖາ ທະວີສິນ ຊ່ອຍນາງສາວແພທອງທານ ຊິນນະວັດ. ອ້າວ ນ້ອງພູມ ຢູ່ທຳງານປະຈຳສຳນັກນາຍົກແລ້ວ 1 ປີ ນ້າຂໍຕົວມາທຳງານຊ່ວຍນ້າທີ່ກະຊວງຄົມມະນາຄົມຊິ. ແລ້ວນ້ອງພູມມາຊ່ອຍງານກະຊວງຄົມມະນາຄົມ. ພີ່ນ້ອງຄະ ຖະໜົນນາຄາວິຖີນີ້ບໍ່ໄດ້ເກີດຂຶ້ນຍ້ອນ ສສ ເດືອນເດີ້ ເກີດຂຶ້ນນຳເດັກນ້ອຍຊື່ ນົນທະພູມ ປະນິທານົນ ຕົບມືໃຫ້ລາວແດ່ຫັ້ນ. ຖະໜົນຫົນທາງແຍກວົງແຫວນ ຮູໃດແຈໃດ ຖະໜົນມັນມືດ ໄຟບໍ່ສ່ອງສະຫວ່າງ. ນ້ອງພູມປະສານກົມທາງຫຼວງຊິ ປະສານທາງຫຼວງຊົນນະບົດຊິ. ເມື່ອກີ້ນີ້ ຖະໜົນນາຄາວິຖີເກີດຈາກຫຍັງຄະ? ເປັນຖະໜົນທີ່ເປັນຍຸດທະສາດຂອງການທ່ອງທ່ຽວ ຈັງຫວັດນະຄອນພະນົມກັບຈັງຫວັດມຸກດາຫານ ຈັງຫວັດສະກົນນະຄອນ. ນາຄາວິຖີເປັນຖະໜົນທີ່ຈະເຊື່ອມຍຸດທະສາດຂອງມຸກດາຫານໄປສູ່ທາດພະນົມ. ເຂົາເອີ້ນວ່າຖະໜົນລິມໂຂງ. ປົກກະຕິພີ່ນ້ອງທ່ຽວຖະໜົນເສັ້ນເມນຫຼັກ, ແຕ່ດຽວນີ້ພີ່ນ້ອງໂຊນທາງລິມໂຂງຊິມີຖະໜົນເສັ້ນນີ້. ຈຸດເລີ່ມຕົ້ນໝ່ອງສະພານມິດຕະພາບມຸກດາຫານ ເລາະໄປຕຳຢູ່ທາດພະນົມ. ງົບປະມານ 613 ລ້ານພຸ້ນເດ້ພີ່ນ້ອງ, ບໍ່ແມ່ນງົບ 5 ລ້ານ 10 ລ້ານໂດ. ແລ້ວນະຄອນພະນົມກໍສ້າງຖະໜົນເລາະໂຂງຂຶ້ນມາ ມາຕັນກັນຢູ່ທີ່ອຳເພີທາດພະນົມ. ເຂົາຈຶ່ງເອີ້ນວ່າຖະໜົນສາຍແຫ່ງຄວາມສັດທາ. ຖະໜົນນີ້ຈະເປັນຖະໜົນແຫຼ່ງທ່ອງທ່ຽວເຊື່ອມລະຫວ່າງນະຄອນພະນົມ ແລ້ວກໍມຸກດາຫານ ພີ່ນ້ອງຄະ. ເສັ້ນທາງເກາະກາງຂອງຖະໜົນ ເສັ້ນເມນຖະໜົນຫົນທາງ ພີ່ນ້ອງກໍຊິເຫັນເຖິງຄວາມຕ່າງ. ບໍ່ວ່າໄຟສ່ອງສະຫວ່າງ ໝ່ອງໃດບໍ່ມີໄຟແດງ ຖະໜົນລົດຂົນອ້ອຍແກ່ອ້ອຍມັນພັງມັນເພ ນ້ອງພູມປະສານກົມທາງຫຼວງຊົນນະບົດ ກົມທາງຫຼວງ ໄປເຮັດໃຫ້ພີ່ນ້ອງຈົນເບິດໃນເຂດເລືອກຕັ້ງທີ 1. ອັນນີ້ຂໍຍ້ອງລູກຫຼານສາກ່ອນເດີ. ເອົາ ພີ່ນ້ອງທີ່ເຄົາລົບຄະ ໃນສິ່ງຕ່າງໆເຫຼົ່ານີ້ ທຸກຄະແນນຂອງພີ່ນ້ອງທີ່ກາພັກເພື່ອໄທ 42,000 ບໍ່ສູນເປົ່າຄ່ະ. ພີ່ນ້ອງຄະ ວັນທີ 8 ກຸມພາ ເຂົ້າຄູຫາ ຫຍິບບັດສີຂຽວຂຶ້ນມາ ຫຍິບບັດສີຂຽວຂຶ້ນມາ ກາເບີ 3. ຕໍ່ໄປຫຍິບບັດສີຊົມພູຂຶ້ນມາ ກາພັກເພື່ອໄທ ກາເບີ 9.